ሰላማት ለከበቶ ትሬ መቅረብ እንደ ገበኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮና ክል ሰዓት 8 ገብአ ሀላ። ናይላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። ሰልፍ ለዐበይ አርእስ ለአክባር። 64 አንፋር እብ ኮሮና ቫይረስ ክምሰል ሐመው እኩድ ሀላ። ዲብ አቅሊም ጋሽ ባርካ ፋይሕ ናይለ ለተዐመር ጀራዲን እብ 400 ምእተይት ክምሰል ወሰከ ሸረሐ። እብ ብቆት ተራፊክ 897 ሚልዮን ናቅፈ ለልትወገም አላት ደመራ። ዲብ ሩስያ እብ ህጁም ስላሕ ደረሰ ወመደርስ ክምሰል ቀተለው ሸረሐ። ዲብ ቻይና ዲብ ብዝሔ ሸዐብ ዐደድ ድሁር ክምሰል ሰጀለ ሸረሐ። ዲብ ብሩንዲ እበ ለገብአ ህጁም ውቁል ቃእድ ክምሰል ቀተለ ተአመረ። ዲብ ተፋሲሉ እግል ንትዐዴ ቀደሙ ላኪን ሐብሬ። ዮም ስርቀት ወሬሕ ሽዋል ረመዳን አተሉት 29 1442 ህጅርያ በህለት ዮም 11 ወሬሕ 5 ሰበት ኢተአከዳ፣ ፈጅር አረቡዕ ወሬሕ 5 ዮም 12 ደንጎባ ወሬሕ ረመዳን ዲብ ገብእ፣ ዒድ አልፈጥር አልሙባረክ ዮም ከሚስ ዮም 13 ወሬሕ 5 ክምሰልቱ ሽኡን እፍታ ኤሪትርያ ሸሬሕ። እብ አሳስ እሊ፣ ከሚስ ወጅምዐት ዒድ አልፈጥር እግል ልግበእ ቱ። ኩሉ ዓም ወእንቱም በኼር። ዲብ ተፋሲል አክባር እግል ንትዐዴ ሐብሬ ምን ውዛረት ዓፍየት። ዮም 11 ወሬሕ 5 ዲብ መራክዝ ክልኩል አቅሊም ጋሽ ባርካ፣ ዐንሰባ፣ ቅብለት በሐር ቀያሕ ወምግብ እበ ለገብአ ናይ ላቦራቶሪ መርመራ፣ 64 አንፋር እብ ኮሮና ቫይረስ ክምሰል ሐመው እኩድ ሀላ። ምን እሎም 51 ዲብ አቅሊም ጋሽ ባርካ በህለት፣ 25 ዲብ ግርማይካ፣ 22 ዲብ አቁርደት፣ ሰለስ ዲብ ዐሊ ግድር፣ ኦሮት ሄኒ ዲብ አዲባራ ክልኩላም ለጸንሐው ቶም። ለተርፈው ስስ ምን ከረን አቅሊም ዐንሰባ፣ ሐምስ ዲብ አቅሊም ቅብለት በሐር ቀያሕ በህለት፣ ክልኦት ምን ባጼዕ፣ ክልኦት ምን ግንዳዕ፣ ኦሮት ምን ጢዖ፣ ክምሰልሁመ ኦሮት ምን አስመራ ቶም። እሊ ክእነ እንደ ሀላ፣ ዲብ እስብዳልየት እንዴ ረግደው መራዐየት ገብእ እግሎም ለጸንሐት ሰብዕ ዲብ አቅሊም ጋሽ ባርካ፣ አርበዕ ዲብ አቅሊም ዐንሰባ፣ ሰለስ ዲብ አቅሊም ቅብለት በሐር ቀያሕ፣ እብ ዓመት 14 አንፋር እንደ ሐየው እስክ መስከቦም ሳርሐው። እብ አሳስ እሊ፣ እብ ዓመት ዐደድ እብ ኮሮና ቫይረስ ለሐመው አንፋር እስክ እለ ዮም 3818 ባጽሕ ሀላ። 3629 ምን እሎም እንደ ሐየው ለሳርሐው፣ 12 እብ ሞት ለትፈንተው፣ 179 ሄኒ ንሳዕ ዲብ እስብዳልየት መራዐየት ሕክምነት ገብእ እግሎም ለህሌት ቶም። ፋይሕ ናይላ ልትዐመር ለሀለ ጀራዲን ዲብ አቅሊም ጋሽ ባርካ እብ 400 ምእተይት ክምሰል ወሰከ ሸርሐ። ተፋሲል ከበር ምን መሐመድ እድሪስ መሐመድ። ዲብ አቅሊም ጋሽ ባርካ እተይ ሐርስ እብ ቅያስ ወኖዕየት እግል አበርከቶት እበ ገብአ ጸገም፣ ፊሐ ናይላ ልትዐመር አራዲ ሐርስ እብ 400 ምእታይት ወሰከ። እብ አሳስ ሐብሬ ሙዲር ዓም ቅስም ሐርስ ወእርድ አሰይድ አቡበከር ዑስማን፣ ዲብ ሰልፍ ሰኖታት ሕርየት ምን 60,000 ሄክታር ለኢለሐልፍ ወእብ ገበይ ለመድ ልትዐመር ለዐላ ሐርስ ከረም፣ ዲብ እሊ ወክድ ግዳርና ዲብ ዝያድ 250,000 ሄክታር ክምሰል ዜዳ ሐበረ። እሊ ፍገሪት ናይላ ሕኩመት ሐረስቶት እግል አትናያት ወእግለ ምን ዐለዮ ለአቅበለው ምዋጥኒን እግል አትሐደሮት ሰርግሉ ለህሌት በራምጅ ዐቢ ክምሰልቱ ለአሸረ አሰይድ አቡበከር፣ ሽቅየት ከዛናት ወረህያታት፣ አዳለዮት ወወጀዶት ማሽኔሪ ሐርስ፣ እብ ራትዐት ደፍዕየት ወእብ መጃኒ፣ መትነፈዕ ዘሪእ ወጂብ፣ ወዘዖት አላት ሐርስ፣ ነዘሞት ተእሂል ወምህሮ፣ ክምሰልሁማ ፊራሮታት ሕፍዘት ማይ ወትርበት፣ ምነ አግዳ እተይ እግል አበርካት ለገብአ በራምጅ ክምሰልቱ ዲብ ለሐብር፣ ክምሰል ፍገሪቱ ህዬ ዲብ ሰልፍ ወክድ ሕርየት ሜዛን ዐቢ ለይዐለ እሉ እተይ እክል፣ ዲብ እሊ ወክድ እሊ እብ ጌማም ዲብ ክል ሰነት ምን 1.2 እስክ 1.8 ሚልዮን ኩንታል ባጽሕ ክምሰል ሀላ ወደሐ። እግል ዐማር ሐምለ ወፈዋኪህ በከስስ አሰይድ አቡበከር፣ ቀደም ሕርየት ዲብ ሑድ ድዋራት ለተሐደዳ ምን 1000 ሄክታር ለኢለሐልፍ ለዐለ ዐማር ጀራዲን፣ አዜ ዲብ ለበዝሐያ ምዴርያት ክምሰል ትመደዳ ወ12,000 ሄክታር ክምሰል በጽሐ እንዴ ሸርሐ፣ እተይማ እመጆቡ ክምሰል በርከተ አፍሀማ። ዲብ እንሱስ ንዋይ ዶር ዐቢ ለለሀሌ እግሉ አፍይሖት መሸፈል፣ ዔማት ማይ ወበራምጅ ክታበት ክምሰልቱ ለአሸረ አሰይድ አቡበከር፣ ዲብ አቅሊም ዲብ መዓል ብላዕ ንዋይ ለልውዕል ሐድ 4000 ሄክታር ክምሰል ሀላ፣ እሊ ህዬ እግል ንዋይ አቅሊም እንደ ከፋ፣ ምን ብዕድ አቃሊም ዐድና እግል ለመጽእ አንውየትመ ምን ወሬሕ ጃንዋሪ እስክ ወሬሕ ጁን ክምሰል ለአበሌዕ ሸርሐ። እሲቶ ንዋይ ወሰብ ንዋይ ሳድፍ ለዐላ ሀላክ እግል ሀወኖትማ፣ እብ ጀምዕ 178 አሽራም ወ17 ምግባይ ከዛናት እንደ ትበና፣ ለትትሐመድ ክድመት ለህይብ ክምሰል ሀላ፣ ዓፍየት ሐይዋን እግል አድመኖትማ፣ እት ረአስለ ርቱብ ወመጃኒ ላታ ክድመት ክታበት፣ 32 ዕያዳት እንደ ትዳለያ፣ ንዋይ ለተአስትህል መራዕየት ገብእ እግሉ ክምሰል ህሌት ወደሐ። አሰይድ አቡበከር ዲብ ደንጎባ ለገብአ ወራታት ወለትረከበት ዐውቴ እብ መቅሬሕ ጀሃት ሕኩመት፣ ሰብ መቅደረት ሐርስ፣ ሐረስቶት ወሰብ ሽርከት ለትረከበት ክምሰልተ እንደ አሸራ፣ ዲበ ተሌ መራሕል ለዐበ ተቅይር ወዐቦት እግል ልትአከድ ለሀለ በርናምጅ እብ ዝያደት እት ፍዕል እግል ልውዐል ለመቅሬሕ እበ ትወቀለት እግል ለአተላሌ ትፋና። አወላይ ገጽ ናይላ እግል አቅሊም ቅብለት በሐር ቀያሕ ወግብለት ለአትረክብ 115 ኪሎ ሜትር ለሪመ ጽርግያ ፍሮ ዐዲ ቀይሕ እንደ ተመ ንዙም ክደማት እግል ለህብ ክምሰል አንበተ መመቅርሐይ ሽቁል ሸሪከት ብናእ መሽረዕ ዐዲ ሀሎ ዕልብ አርበዕ ሐበራ። አሰይድ ፈተዊ ዘርኤ እግል ኤሬና እተ ለሀበየ ሐብሬ፣ እብ ወክድ ወክድ እበ ለትረከበ በቃዐት መጋብሀት እንደ ተዐደው አወላይ ገጽ ግሩም ክምሰል ሰርገል ሐቆለ ሸርሐ፣ ዲብላ ሽቁል ለትርኤት መዓወነት መሻረከት ስካን ወመሽተርከት ሐመዳ። ብንየትላ ከጥ ዲብ ማሕበራይ እቅትሳድ ወመጃል ሲያሐት አህምየቱ ውቅል ክምሰል ቡ እንደ ሸርሐ፣ ምስል አትመሞት አወላይ ገጽ፣ ሸሪከት መዋሰላት ሸዐብ ሐራት ምን ዐዲ ቀይሕ እስክ ኡም ሀይሌ ክደማት ክምሰል አስተብዴት ሐቆለ አከዳ። ካልኣይ ገጽ ብንየት ከባሪ ወኩሩም ለጸንሐ አሽቃል ክምሰልቱ አከዳ። እግል አዳም ወንዋይ ለተዕብ ለዐላ አጻድፍ መዋሰላት ዲበ ለሐልፈ እቡ ሰበት ረአው፣ አምዕሎታት ነስእ ለዐለ ሄራር ምን ወእስክ ዐዲ ቀይሕ ወፍሮ ሄኒ ዲብ ሰዖታት ክምሰል ከረ፣ ፈድል ሕርየት ክምሰልቱ ለሐበረው ስካን ሕኩመት እግል ብሩር ተህይቦ ለህሌት ሕስር ውቁል ሐመደው። ዲብላ ሽቁል ሻርኮ ለህለው ሸባባት እተ ሀበው ረአይ ለጽርግያ ዲብ መናበረት ስካን ወተጠውርላ ድዋራት ፍግሪት ዐባይ ወደ ክም ህሌት ሐቆለ ሐበረው፣ መሽተርከት ናይ እሊ ተእሪካይ ወእስትራቲጅያይ ሽቁል እብ ግብአቶም ክምሰል ልትሐበኖ እቡ ሸርሐው። እት 30 ሰኖታት ሕርየት እባ ጀራ 86,542 ብቆት ተራፊክ፣ ሐደ 897 ሚልዮን ናቅፈ ለልትቀየም አላት ክምሰል ደመረ ፖሊስ ኤሪትርያ ሸርሐ። ምስኡል ፖሊስ ተራፊክ ሌተናል ኮሎኔል መሓሪ ንጉሴ ምስል ኤሬና እተ ለወደያ መቃበለት፣ እባ ብቆት 3953 ሞት ዲብ ጀሬ፣ 30,000 ነፈር ክቡድ ወቀሊል መደረት ክምሰል ጀረ እቶም ወደሐ። ለግደ አስባብ ብቆት ነቃስ መሓፈዘት ሰዋጌን ክምሰልቱ እንደ ሸርሐ ሄኒ፣ አካን ብቆትመ እብ ተውሳክ ሰበብ ገብእ ዲቡ ለሀላ አውካድ ክምሰል ዐለ አፍሀመ። ሂበት አውለውየት ወዐቂብ ሪም ይሀለዮት፣ ከምረት እንደ ሰቴከ ሰወጎት መኪነት፣ አክጣእ ዲብ መትነፍዖት ዐጀላት ወብዕድ፣ ለብዝሐ ለትሰጀለው አስባብ ክምሰልቶም ለሸርሐ ሌተናል ኮሎኔል መሓሪ፣ እብ አካን ብቆት ዲበ ልትረኤ ሄኒ ለትሐፈር ለዐለ አግቡይ እብ ዕጨ ለትከርዐ ሑድ ለኢለርኤ ጽርግያታት፣ ብዙሕ ተራፊክ ለቡ አካን፣ ሓለት ጀው ወብዕድ ለከምክም ክምሰልቱ አከዳ። ቃኑን ተራፊክ እንዴ ኬዳ፣ ዲብ ቃኑን ለአቀርበያ መካይን ዐጀላት፣ ሞቶር ዐጀላት ወዐረብያት ፈረስ ሐድ 1,670,000 ክምሰልተን እንዴ አከዳ፣ እበ አጅረያሁ ኪደት ቃኑን እብ ዓመት ሐደ 289 ሚልዮን ናቅፋ ቅራመት ክምሰል ገብአ ዲበን ሐበራ። ዲብ ፖሊስ ኤሪትርያ መስኡል ፖሊስ ተራፊክ ሌተናል ኮሎኔል መሓሪ ንጉሰ ደንጎባ፣ ሰዋጌን ናይሽ ወዐበይ መካይን ዐጀላት ወዐረብያት ፈረስ ቃኑን ተራፊክ እንዴ ታብዐው እግል ልትሐረኮ ክምሰልሁመ ሰዋጌን እግል ደሐን አርወሐቶም ወደሐን ሙሳፍሪን አውለውየት እግል ለህቦ አትፋቀዳ። እት ምዴርየት ባጽዕ ዲብ አወላይ ሰነት ሕርየት 24 ምን ምእት ሌጠ ለዐለ መሻረከት ደራሳ ዲብ ዐግሎ ድራሰት ዲበ ለሐልፈያ 30 ሰነት እብ 360 ምእተይት ዐቦት ክምሰል ሰጀላ፣ ዲብ 88 ምን ምእት ክምሰል ወቀላመ ሄኒ ተሐበረ ከላ። መትመዳድላ ዲብ ሕዱድ ድዋራት ሌጠ ለዐለ መዳርስ እግል አዋስዖት ወመሻረከት ደራሳ ዲብ ኩሉ ደረጀት እግል ዐበዮት እበ ለገብአ ወቀይ፣ መትመዳድ መዳርስ ምን 15 ዲብ ሐድ 86 ምእተይት መሻረከት አንሳት ሄኒ፣ ምን 86 ምእተይት ክምሰል ዐባ መስኡል መክተብ መዳርስ ናይለ ሙዲርየት ሙደርስ እስማዒል ሳሌሕ ሐበራ። ዲብ ሰነት ድራሰት 1991 1992 ናይ ውቁል መአሰሳት በክት ለረክቦ ደራሳ 10 ምእተይት ሌጠ ክምሰል ዐለው ለሸርሐ ሙደርስ እስማዒል፣ ለዐደድ ዲብ ሰነት 2021 ዲብ ዝያድ 4 ምእተይት ክምሰል ወቀለ ሸርሐ። ብዝሐ መደርሲንመ እብ ዝያድ 300 ምእተይት ክምሰል ዜዳ እንደ አከዳ፣ 20 ምእተይት ለዐለ ዐደድ አንሳት መደርሲንመ ዲብ ሐድ 66 ምእተይት ክምሰል ዐበ ወደሐ። ሙደርስ እስማዒል ሳልሕ ዲብ ደንጎባ ለሰጀለ ዐውቴታት ዕሙማይ ፍገሪት አበርከቶት ናይ ኩሎም አዕዳእ ክምሰልቱ እንደ አከዳ፣ እግል አድመኖት ወወቀሎት ወዶር መሻረከት ኩሉ ምጅተማዕ፣ እብ ዓመት ናይ ዋልዴን፣ መደርሲን ወእዳራት ወብዕዳም መሽተርከት እብ ዝያድ እግል ልበርክት አትፋቀዳ። ገዲም ሙናድል ጋይም ተኬ ክዳኔ ዲብ ዮም ዲብ 71 ሰነት ምን ዕምሩ እብ ሕማም አስተሽሀዳ። ዲብ ወሬሕ ሳብዕ ናይ ሰነት 1978 ዲብ ጀብሀት ሸዕብየት ተሕሪር ኤሪትርያ ለተሓበረ ሙናድል ጋይም፣ እስክ አምዕል ሕርየት ዲብ ዴሽ ቃትል ወፈሬዕ ተንዚም ሐቆ ሕርየት ሄኒ ዲብ ስዑድያ ክምሰል ወኪል ፈሬዕ ተጃረት ወኪል ሂምቦል ዲብ ክደማት ማልየት ክምሰሉመ መመቅርሐ ሸቁል መአሰሰት ተጃረት በሐር ቀያሕ እንዴ ገብአ፣ እግል ሸዕቡ ወወጠኑ እብ መሰባል ለከድመ ምሔርባይ ቱ። ሙናድል ጋይም ተኬ በዐል ፈራዕ ወአብ ሐምስ ጅናቱ። ዓደት ቀብሩ ሄኒ ዲብ አካን መቅበረት ሹሀዳ አስመረ ተመት። ቀድያት ማልየት ጀብሀት ሸዕብየት እግል ዲሞቅራጥየት ወዐዳለት ወመአሰሰት ተጃረት በሐር ቀያሕ፣ እብ እስትሽሃድ ምሔርባይ ሙናድል ጋይም ተኬ ለሰመዐ ሐዘን ሸርሖ፣ እግል ዐዱ ፈተቹ ወመልህያም ንዳሉ ኤማን ወሰብር ለሀበኩም ልብላ። ሐቆ ለመትዐደይት አክባር ካርጅ። ዮም 11 ወርሕ 5 ዲበ ዓሲመት ሩስያ ላተ ካዛን እተ ህሌት መድረሰት እበ ገብአ ህጁም ስላሕ ሰቡዕ ደረሰ ወኦሮት መደርስ ክምሰል ቀተለው ወሳይል እዕላም እግል ሰብ ሰልጠት ደውለት እብ አሽሮት ሐበረያ። እበ ለጀሬት ብቆት ሐዋንያም ለልትረከቦ ዲቦም 20 ክምሰል ጃርሐው ዐደድ ማይታም እግል ሊዚድ ክምሰል ቀድር ልትወገም ሀላ። ሰበብላ ህጁም ዌድየት እግል ኤሌለዮት መርመረ ገብእ ክም ሀላ ለሸርሐው ሰብ ሰልጠተ ምን ሩስያ፣ ምስለ ጀሪመት ለልትጻባጥ ኦሮት ሸክ ለገብአ ዲቡ ዲብ ስጅን አቲ ክም ሀላ ሐበረው። ለህጁም ለረፍዳ ርኢስ ቭላድሚር ፑቲን፣ ምልክየት ስላሕ ብሕተ ለልሐሽም ቀደም እለ ለፈግረ ቃኑን ካልእ መረት እግል ልትሐሰብ ዲቡ ቀራር ሐቆ ለሓለፋቱ። ዲብ ሰነት 2018 ዲብ ሩስያ መንጠቀት ከሪምያ ደረሳይ እባ ወደዩ ህጁም ስላሕ 19 ነፈር ክምሰል ቀተለው ናይለ ወክድ ለህይ ተቃሪር ለአፍህሞ። ዐደድ ሸዐብ ቻይና ዲበ ለሐልፈየ 10 ሰነት ዐደድ ድሁር ክምሰል ሰጀለ፣ ስታቲካይ ተቃሪር ናይ ሰነት 2020 ሐበረው። እብ አሳስላ ተቅሪር ብዝሔ ለሸዐብ ደውለት ዲበ ለሐልፈየ 10 ሰነት እብ 5.4 ምእተይት ሌጠ ክም ዐበ፣ እሊ ህይነ ሐቆ 1950 ለዳህረ ክምሰልቱ እሙር ሀላ። እብሊ ቻይና ዲብ ሰነት 2020 ዐደድ ብዝሔ ሸዐባ ዲብ 1.42 ቢልዮን እግል ወቀሎት ፍግርቱ ለዐለት ስታቲብ ክምሰል ኢተዐወተ ሸረሐ። እትሊ ወክድ እሊ ብዝሔ ሸዐብ ቻይና 1.41 ቢልዮን ባጽሕ ሀላ። እሊ ዲበ ለሐልፈየ 10 ሰነት ለሰጀለ ድሁር ዐደድ ዐቦት ሕኩመትላ ደውለት፣ ሐታ ዓኢላት ክልኦት ጅነ እግል ቲለድ ለሳምሕ ቃኑን ካልእ መረት እግል ልትሐሰብ ዲቡ ለደርግ ክምሰልቱ ናይ ቅሩብ መተቅብለት ጌሞ። ሕኩመት ቻይና ሐታ ዓኢላት ኦሮ ጅነ ሌጠ እግል ለህለ እግላ ቀደም እለ ለፈግረ ቃኑን፣ ምን ሰነት 2016 ዲብ ክልኤ ጅነ እግል ወቀለውቱ ክምሰል ሳደቀት ዲቡ ለልትፈቀድ ቱ። ዲብ ዮም 10 ወርሕ 5 ዲብ ምግባይ እንክር ብሩንዲ እበ ለገብአ ህጁም ውቁል ቃይድ ናይ ዴሽ ሕኩመት ለልትረከብ ዲቦም ምን ልውሕዶ 12 ነፈር ክምሰል ቀተለው ምነ ደውለት ለትነሸረ ከበር አፍሀመ። እበ ህጁም ዐስሮታት ክምሰል ተሓከረው ለሐበረው ሰብ ሰልጠት ቡሩንዲ ዲብ ረአስ ምጅርሚን ህጁም እግል ልግባእ ዲብለ ድዋራት ዴሽ ክምሰል ለአከ ሸርሐው። መስኡልየት ለገብአ ህጁም ለረፍዐ ጀህት ክምሰል ይህሌት ምናተ ዲበ ድዋራት እብ መደጋጋም ህጁማት ወዱ ለጸንሐው ሐሽምት እርሃብ እግል ልግብኦ ክምሰል ቀድሮ ልትወገም ሀላ። ዲብ ቡሩንዲ ዲብ ደንጎባ ናይ ሰነት 2020 ክምሰልሁመ እተ ሐልፋ ወሬሕ 4 እባ ለገብአ ክልኦት እሊ ለመስሎ ህጁማት ዐስሮታት አንፋር ክምሰል ቀተለው ተቃሪር ለሐብሮ። እግል ዮም ምሴት ዱሉይ ለዐለ አክባር ትግረይት እትለ ታምም ሀላ። ምስል ለተለ በርናምጃት ምሴት ኬር ወበረከት።